माछ कि धरा आउना पोखरी देखिए ना लोक बुढ़ा खसी पड़ो जानी पड़ो काय बोल दादा दियो पत्थर की दाम आगुली
ଛୋଟିଆ ମାଛ ହେବା ପାଇଁ 200 ଟଙ୍କା ନେବ ବଡ଼ ହେଲେ 900 ନେଉଛି। କେତେ ମାଛ এটা ଏ ମଝିରେ ହଲିଆ
ଏଇଟା ମାଛ ମତେ ମାଗୁଛି ମୁଇଁ ତ ଆସିଛି ମାଛ ନେଇନି ମତେ ଘରୁ ଯାଇକି ଆଣିଲେ ପଇସା ଧରିକି ଆଣିଲେ ମାଛ ଖୁଣ୍ଡିରେ କରଲା ତୋଡ଼ଦେଲା ପାଳ ଆଡ଼କୁ अरे कई माथा बाटा नहीं କେତେ ଲୋକଙ୍କର ମାଛ ନେବା ପାଇଁ ତମେ ସିରିୟଲ କରିବ ନା ଜଳ ଜଳ ହଉଛ ସିରିୟଲ କର ଆମେ ଠିଆ ହେଇଛୁ ମାଛ ନେବା ଗାଁରେ ମାଛ हेलो ए फल बेसी बटा को सिपी देवी ना